ລ້ວນມີຄວາມຈຳເປັນທີ່ຕ້ອງທຳງານ ເວົ້າດັງບໍ່ໄດ້ ພະກຳລັງຂຶ້ນເທດ ໄປທຳບຸນກັນ ສອງຄົນແມ່ລູກເໝືອນເດີມ ຟັງພະເທດນຳກັນເດີພີ່ນ້ອງ ພະກຳລັງຂຶ້ນເທດ. ທຸກຄົນຕ້ອງທຳງານ ທັງນີ້ເພາະວ່າພະເຫດຜົນຄືໂພຄະ ແລ້ວຊົງສະແດງປະໂຫຍດຂອງການໄດ້ຍົດ ແລະ ໂພຄະວ່າ ຈະໄປສູ່ປະເທດໃດໆ ກຳລັງຄວາມຄິດຂອງຕົນໆ ຜູ້ທີ່ມີກຳລັງກາຍແຂງແຮງ ພະກຳລັງຂຶ້ນເທດທຳມາດ ເຊັ່ນ ງານແບກ ງານຫາມ ເປັນຕົ້ນ. ຕັ້ງແຕ່ຈົບມາກໍເປັນບຸນກຸສົນ ໃຫ້ຍາດພີ່ນ້ອງທີ່ລ່ວງລັບຖືໄວ້ຊ່ວຍໄປໄດ້ກໍຂໍ ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ ອິຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປັນນະລະໂສ ຍະຖາ ມະນິ ໂຊຕິລະໂສ ຍະຖາ ວິ